อารมณ์มิงลาบ้าทีนี้จะนรุลันโทสุดาทีโทเรจังหลังเดลาจามะทีโทมาจาร้อจะนรุทีโทเนี่ยต้องพิวพิโดทีมีอะไรปงจันพิจารอ่ะจะนรุโลจามะเนาะอะไรก็แล้วปลุกต้องมาเลยทีรู้ซอยไรในส่วนยิ่งมีอะไรมีอะไรมาหอบเนี่ยทีรู้ไลน์นี้ไปทอดนี่แหละทีรู้มีอะไรพิจารปลุกโลมาเลยส่วนยิ่งจะนรุออปชั่นป้ามาทีโอ้ไปลงปงจามิวนี่ยามาจิโนโร่ตัวเหม็นเนาะถ้าคุณได้ไรดีมาเอรูสตาร์สุดที่เราชี้เลยเหม็นเนาะดีมาสตาร์เย่อันเย่ดีสตาร์สุดเราเราจิโนโร่ดีเราสวยได้เฉยมาจิโนโร่สตาร์สวยได้เฉยมาดูกะมีอาปงจามิวชี้มาบ่มีอาปงจามิวเปล่าเลยเนี่ยดีมาจิโนโร่เปล่ามาเนาะสิสตาร์เนี่ยมาจิโนโร่ดูเลยดูเลยเนี่ยพี่ดีเราสวยเลยကျွန်တော်တို့စဆွဲတဲ့ချိန်မှာဒုက္ခများပေါ်တော့ဗောဗျာတကယ်လို့များကိုဒီဘက်ရှေ့နေချင်တယ်ဆိုရင်ကျွန်တော်တို့အရင်ဒီဘက်ကိုဆွဲပြီးတော့ဟိုဘက်ကိုတွားမှာဗောအဲ့ဒီလိုမှမဟုတ်ဘဲနဲ့ကျွန်တော်တို့ဆွဲတဲ့ချိန်မှာများကိုနောက်ဘက်တွားစေချင်တယ်ဆိုရင်ဒီနေရာမှာကျွန်တော်တို့အန်ဆိုတဲ့နေရာကြီးလေးကိုရွေးပြီးတော့စတက်ကိုဖြုတ်လိုက်မယ်ပြီးရင်ကျွန်တော်တို့ဆွဲလိုက်တာနဲ့ဒါကများကပုံစံပြောင်းသွားတယ်ตาเมียแท้แล้วป่ะเนาะพี่เห็นที่เนี่ยจ้ะတော့ကျွန်တော်တို့ညာရဲ့อจีပေါ့ဒီဘက်ကညာရဲ့အရှိပေါ့ဒါထားခြင်းတို့ထားလို့ရတယ်เนาะဟုတ်ကဲ့ဒါကဒီ line ထိုးလေးကိုအတုံးပြုတ်ပြီးတော့အများလောက်တာဒါကကျွန်တော်တို့ sharp tag ကိုဘာမှမထည့်ခြင်းဘူးပြုတ်လိုက်မယ်ပြီးရင်ဒီညာလေးကိုကျွန်တော်တို့တရားနဲ့တရားဒါကို150ထားလိုက်မယ်ဆိုရင်ဒီပုံစံပြတော့နော်ဒီမှာကျွန်တော်တို့အယောင်ထည့်ခြင်းလဲဆိုရင်ဒီလိုထည့်လို့ရတယ်ပြီးရင်စတိုလေးကိုလည်းအယောင်ထည့်ခြင်းလဲဆိုရင်ဒီလိုထည့်လို့ရတယ်နော်ဒါက line ထိုးရဲ့အတုံးပြုတ်ပုံပြုတ်နည်းပေါ့ဗျာနော် line ထိုးကိုအတုံးပြုတ်ပြီးတော့အများလောက်တာပေါ့ပြီးရင်ဒီ line ထိုးပြီးတော့ပြီဆိုရင်ကျွန်တော်တို့ဒီ custom shop ထိုးလေးကိုတွားကြမယ်ဘယ်လိုအသုံးပြုတာလဲဆိုရင်သူ့ကိုရွေးလိုက်ပြီဆိုရင်ဒီ option bar မှာဒါလေးပို့လာတာပေါ့နော်ဒီ shop ဆိုတဲ့ပေါင်းလေးပို့လာတာပေါ့ဒီ shop မှာကျတော့ကျွန်တော်တို့လိုချင်တဲ့ပုံစံတွေကရှိရှင်မှလည်းရှိမယ်သူပေးထားတဲ့ပုံစံပေါ့နော်ဒါလေးကသူပေးထားတဲ့အတိုင်းရှိတာပေါ့အခါတည်းကျွန်တော်တို့ဒူပေးပြထားတဲ့အထက်မှာကိုလိုချင်တဲ့ပုံစံမရှိဘူးဆိုရင်အင်တာနက်မှာတော့တောင်းအောင်ပါပေါ့နော်အဲ့တော့ဒီနေရာမှာကျွန်တော်တောင်းနည်းလေးကိုတက်လို့ကြမ်းတယ်ဆိုတော့အင်တာနက်ကိုဖွင့်လိုက်မယ်ပြီးရင်ဘယ်လိုရေးရမှာလဲဆိုတော့ဖိုလိုရှာပေါ့နော်ဘလူးရှပ်ရှပ်ဆိုပြီးတော့ဒီလဲရေးလိုက်ရင်လည်းရတယ်။ဟာပြီးရင်ကျွန်တော်တို့ဝင်ချင်တဲ့ website ဝင်လို့ရတယ်နော်။ဒါမဲ့ဒီနေရာမှာကျွန်တော်ကဘယ် website ဝင်มาလဲဆိုတော့ဒီပြနော်ဒီ plusy ဆိုတဲ့ဒီဟာလေးကိုဝင်နိုင်မယ်နော်။ပေါ်လာတော့ဝင်ချင်တဲ့ website ဝင်လို့ရတယ်เนาะကျွန်တော်ဝင်တဲ့အတိုင်းဝင်ရရတယ်เนาะဒါလေးကိုနှိပ်လိုက်မယ်နှိပ်လိုက်ပြီဆိုရင်ဒီမှာသူပေးထားတဲ့အရာတွေသူပေးထားတဲ့အရာတွေပေါ့เนาะပေးထားတဲ့ shop လေးတွေပေါ့ကျွန်တော်တို့လိုချင်တာဘယ်လိုမျိုးလိုချင်တာလဲရှာလို့ရတယ်ပြီးရင်ဒီမျက်နှာမှာမလိုချင်ဘူးမတွေ့ဘူးကိုလိုချင်တာဆိုရင်နောက်ထပ်လက်မျက်နှာသွားလဲရတယ်เนาะအတူကတော့အများကြီးပေးရတာပေါ့ဗျာကျွန်တော်တို့စိတ်ကြိုက်ရွေးလို့ရတော့ပေါ့ဆိုပါစို့ဒီနေရာမှာကျွန်တော်တို့ဒါကိုယူလိုက်မယ်ပြီးရင်ဒါလေးကိုနှိပ်ဒီပုံလေးကိုလိုချင်တယ်ဆိုရင်ကျွန်တော်တို့ free download ဆိုတဲ့နေရာလေးကိုနှိပ်လိုက်မယ်နှိပ်လိုက်ရင်ဒီဟာလေးကိုခဏလေးစောင့်လိုက်မယ်အမှန်ချစ်ပေါ်လာပြီဆိုရင်ကျွန်တော်တို့တောင်းလာမန်နေဂျာလေးပေါ်လာလိမ့်မယ်ဒါကတကယ်လို့ဒီ
สบายเลยมีชีวิตส่วนตัวกันที่เป็นมาเปล่าเลยมีเนาะตัวตั้งแต่สวยแต่ถ้าจีโน่ที่อินอันดีอันมีเลชินี่ล่ะพี่อินจีโน่ล่ะทำไม่ได้เลยก็ตัวยุ่ยมั้ยเชื่อไหมพี่อินตั้งล่ะถ้าอยากได้พิเศษจีโน่ล่ะไปเลยพี่อินไปลุยพี่พี่มาจีโน่ล่ะท่าเรือนี่อะไรก็ตามเนาะจีโน่ที่ใช้มาท่าละพี่อินคนนั้นจีโน่ยุ่ยได้ดักก็ที่อปอาสุดแล้วจีโน่ดูก็พี่ยังมาบอกดูการซีฟายเนี่ยสิละจันทร์เราดีเอสตราฮิอาเลียเลยทำมาพอดีเอสตราทูเลียเนาะดีนึกคู่เท่ากันดูคู่คู่โลโลยาเลยจันทร์เราเปียหามินเลียเลยเนาะดูดูไปแต่สวยดีมายาลาบีเนาะพี่ยิงจันทร์เราโปรดชอบแทบจันทร์ตัวไหมพี่ยิงดีชอบนี่ยามาจันทร์เราวุ่นเลยไหมพี่ดอกที่เป็นลูกเนี่ยมาจะโดนในไหมพี่ยิ่งที่มาที่ซีซีธรรมะเลยจ้าดอกที่อินพุตซับสุดาบอกเลยไหมโอ้ซีธรรมะเลยจ้าดอกที่เนี่ยมาลอสซับลูกบอกเลยมาลำดูที่เนี่ยเลยก็ในเลยไหมพี่ยิ่งจะโดนท่าในเนี่ยเลยก็ตามไหมที่เนี่ยมาคุณอาจะโดนสวยอะไรฮะเนาะจะโดนจ้องอะไรฮะพี่ยิ่งจีโน่ล้อเลยในไหลไหมดูที่มายาวหลับพี่เนาะที่มาจีโน่ล้ออันนี้ยังแท้ท่าเด้อแต่มาอันยังว่ายินได้เยอะเลยไหมดีอย่ายังเยอะเลยไหมพี่ยิ่งกู้เลี้ยงกูด้วยอันนี้ยังไปท่าเลยพี่ยิ่งท่าเยอะเลยไหมเนาะพี่ยิ่งจีโน่ซอยละโอ้ดูสเก็ตมันจริงเลยสิชิบเล็กคนนี้แหละแล้วสวยปะปนพี่ละแล้วสวยพอเราดูรู้จริงได้ปนสังเลยอ่ะทีเดียวอินเดียเนี่ยมาตัดตองใหญ่เนาะทีเดียวตากะอะไลน์โทเนี่ยดีกัสตันซับโทเลยตรงผิวผมผิวนี้เลยบอกอย่างเนาะจีโน่โดอินเดียเนี่ยมาตัดตองอยู่เลยยาเด้อโอเคทีนี้ก็ดอดีรอบไปเนาะทีวีโอเลยจีวีแล้วตีคู่คู่เลยเมียยาแค่เห็นเราอยากจูนนะบาร์บี้โอเคจีสุอาบีเดนด้วยจีสุเดนมาเลย